መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከክመ ልሙድ ሰልፍ ክሉ አርእስ አክባር። እት እዳረት ደዋይሕ እማህሚመ እግል ሲቶ አዳም ወንዋይ ከዛን ሐዲስ ልሸቄ ህለ። ዲብ ከረን ምስኩናም አትናፋዕት አርዛቅ መሕበር እግል ልግብኦ መትፋቀድ ትቀደመ። ኤሪትሪ አትሌት ሳምሶን አማሬ ዲብ ብድረ ሰር ማራቶን አፍሪቅያ ተዐወተ። አምሪከ ዲብ ሱርያ ቅሩቱ ለህሌት መነዕ እግል ትርፍዑ ኢራን ትላኬት። ዲብ ሶማልያ ድድ ሐሽም እርሃብ አልሸባብ ወድዩ ለህለ ዐመልያት ዐስከሪ ዕዉት ክም ሀለ ተአመረ። ዲብ ምፍጋር ጸሓይ አፍሪቅያ መሻክል እንሳንየት ክምሰል ወሰከ ተሐበረ። ምነ አርእስ አክባር ዲብ ተፋሲል አክባር። እት ምዴርየት ቅሮረ እዳረት ደዋይሕ እማህሚመ እግል ሲቶ አዳም ወንዋይ ወሐርስ ለገብእ ከዛን ሐዲስ ልሸቄ ህለ። እሊ ምን ሽብህ መዲነት እማህሚመ ዲብ እንክር ግብለት 11 ኪሎ ሜትር ዲበ ህሌት አካን ልትሸቄ ለህለ ከዛን፣ ክል አምዕል 150 ነሐር አዳም ዲብ ሻርክ እቱ ሽቅሉ ሰኒ ልሰርገል ክም ሀለ መስኡል ሐርስ እተ ምዴርየት አሰይድ አድም ሳልሕ ሐበረ። እትሊ ምን ወርሕ ኖቨምበር ሰነት 2023 ዲብ ሕሊል ወድጋን ልሸቄ ለህለ ከዛን፣ ዲብ ረአስለ እብ ሕኩመት ልዳለ ለህለ አላት ብናእ ወማሽነሪ ቀደም ከረም እግል ልትመም ሸዐብ እማህሚመ እብ ነሓሩ ሻርክ ህለ። ለከዛን ክም ተማ፣ ዲብ ረአስለ እግል አዳም ወንዋይ ክም ዒን ለህለ ክድመት ዲብ ጋድሞታት ጭንራዐ ለልትረከብ እብ ውዛረት ሐርስ ለትደረሰ ሐድ 1500 ሄክታር ወዲብ ሐን ለከዛን ለሀላ ሐድ 300 ሄክታር እግል ለዐምር መስኢት ገብእ። ምዴርየት ቅሮረ ቀደም እላመ ዲብ እዳረት ደዋይሕ ተቤሕ ክእነ ለመስል ከዛን ክምሰል ሸቃ ዲብ ልትአመር፣ ዲባ መጽዋ ክድመ ዲባ ባካት ዜሮ ወእዳረት ደዋይሕ ሕሽክብ ሰለስ ከዛን እግል ልሸቄ በርናምጅ ጽቡጥ ህላ። ምስኩናም መትናፋዕ አርዛቅ መሕበር እግል ልግብኦም እግል ልትነዘሞ ልትከምከሞ መስኡል ፈርዕ መሕበር ምስኩናም ሐርብ ምሔርበት ኤሪትርያ ዲብ አቅሊም ዐንሰበ አሰይድ ሽሙዌሌ ወልደገርጊስ ምስል ምስኩናም ሐርብ ምሔርበት አንሳት ዲበ ወድዩ ህድግ አትፋቀደ። እተ ዲብ ዮም 20 ማርስ እት ከረን ለገብአ እጅትማዕ አሰይድ ሹመሌ፣ ምስል ዕምር መትደቃብ ወምስክና ወመሻክል እቅትሳድ ዲብ ሕሳብ እንዴ አተ፣ መናበረት አንሳት ምስኩናት እግል ትስነ ልትከደም ክም ሀለ እንዴ ሐበረ፣ እግል ዝያድ ፍገሪት ሽቅል ዲብ መሕበር ለኢትከምከመያ እግል ልትከምከመ፣ ከርት ዕድውየት ለኢአጀደደየ እግል ለአጀድዳሁ ወህሌኡተን ወአተላላየን ህዬ እግል ለአድምነ አትፋቀደ። መስኡል ፈርዕ ዐመል ወመንገፎ እጅትማዕየት አቅሊም ዐንሰበ አሰይድ ተኸስተ ዘርአይ እብ ጀህቱ፣ መሻክል ፍንቱይ ለቦም ምስኩናም እግል ልትፈረጎ ወመትነዘም አንፋር እግል ልትደቀብ እንዴ ትፋነ፣ መስኡልየት መርዒት ምሔርበት ምስኩናም ናይ ክሉ ጀሀት ሙጅተማዕ ክምሰል ተ አፍሀመ። ሙሽተርካት እብ ጀህተን ርሕብ ናይላ ምስኩናም ለትትሀየብ ሰልፈት በህለት ርብሕ ናይለ ትትሀየብ ሰልፈት እግል ልትጋናዕ፣ በርናምጅ አውርሶት ሸባብ እብ ሕብሰር እግል ልትሻቅቡ፣ ምስኩናም እብ ሽቅል እግል ልትናየቶ ወአርደት ሽቅል እግል ትጥፋሕ እግሎም፣ ወመርዒት ፍንቱይ ለለአትሐዝዮም ምስኩናም እግል ልትደረሶ ለልብል ፊና ወረአይ ቀደመያ። ሙዲር ዓም ቅስም ሲያሐት አቅሊም ዐንሰበ ወነፈር ምጅልስ መርከዝ መሕበር ምስኩናም ሐርብ ምሔርበት ኤሪትርያ አሰይድ ሳልም ዐሊ ሳልም ደንጎበ፣ ሕኩመት ምን አውለውያታ ርትብቱ ለህሌት አጥፍሖት መናበረት ምሔርበት ምስኩናም ክምሰልቱ እንዳ ሸርሐ፣ ሐለት ለልትራዐው ምስኩናም ዝያድ ሕስር እግል ልትሀየብ አትፋነ። እት ምዴርየት ፎርቶ ሰዋ ወሀይኮታ እበ ሳደፈት ዝላም እብ ዘህፈታ ነድ ወዲብ አዳም ወማል ከሳር አጅሬት። እብ አሳስለ ሐብሬ፣ ዲብ ምዴርየት ፎርቶ ሳዋ ዲብ ዮም 18 ማርስ ሐቆለ ዘሀረ እበ ዘልመት ዝላም እብ ዘህፈታ ዲብ እዳረት ደዋይሕ ተማራት ወድ 12 ሰነት ጅና መይት ዲብ ሀለ፣ ኦሮት አብ ህዬ ዲብ ገሮቡ ደረር ክምሰል ጀረ፣ ዲብ ሽብህ መዲነት ፎርቶ ሳዋ ህዬ ሐምስ ነፈር መደረት ክምሰል ጀሬት ዶም ትእሙር ህለ። እምበል እሊ፣ ዲብ ሽብህ መዲነት ፎርቶ ሳዋ እዳረት ደዋይሕ ዋካይ ወእዳረት ደዋይሕ ተማራት፣ መዳርስ ወመአሰሳት ለብእተን 30 መአሰሳት ወሰማን ቤት ሰከን ዝነገን ክምሰል ገልጣጣ፣ 111 ተኩሊብ ክምሰል ዋጥቀ ወ715 ዕጨት ክምሰል ዋጥቀየ፣ እተ ክምሰልሁመ ዲብ ጀራዲን ወክጡጥ ማይ ወከረበት ደማር ክምሰል ጀሬት ተሐበረ። እሊ ክእነ ዲብ እንቱ፣ ዲብ ሽብህ መዲነት ሃይኮተ በሳድፈ ነድ አብያት ሰከን ናይ አርበዕ ዓይላት እብ ዐፍሸን ወነውሰን ደመረየ። ለሰበብ ዲብ ተሕቂቅ ምንመ ህለ፣ መዋጥኒን መትደጋግ እግል ሊደው እዳረትለ ምዴርየት ተሐሰበት ህሌት። እት ምዴርየት ሰንዓፈ ለህሌት መድረሰት ካልኣይት ደረጀት ሶይራ ለዐለ መሕገዝ ክዳማት ከህረበት፣ ማይ ወከሌብ እብ መዓውነት መዕያ ወሕኩመት እብ ሐድ 3 ሚልዮን ናቅፋ ሐል ረክበ። እለ ዲብ ሰነት 2009 ለትበኔት መድረሰት ከሌብ ክምሰል ኢዐለ እተ ወምን መዲነት ራይመት ሰበት ተ መሕገዝ ማይ ወከህረበት ሰበት ሳደፈየ፣ እግል ደሪስ ወአድረሶት ውጢት ክምሰል ኢጸንሐት ለሐበረ ሙዲርለ መድረሰት መምህር ሀብታይ ገብረመስቀል፣ ለትነሰት ምስዳር እለ ተርሄ ክምሰል ተ ሻርሐ ከህለ። እብ አሳስ እሊ፣ እብ መሻረከት ስካን 13 እዳራት ደዋይሕ ሐረት ትሸቄ ዲብ ህሌት፣ እዳረት ምዴርየት ሰንዓፈ ምስል ሰብ ሽርከት እንደ ተዓወነት እበ ወዴቱ ዶር፣ ሐቴ ኪሎ ሜትር ወሰር ለልትመደድ ከጥ ከህረበት ወዐነድር ማይ ክምሰል ዳለ አብርሀ። ለሽቅል ለመርሐ ነፈር እዳረት ምዴርየት ሰንዓፈ ሻብ ፈረጅ ዐብደልዋስዕ እብ ጀህቱ፣ ለትበና ኬለብ 1100 ሜትር ሪም ወ2.5 ሜትር መትወቃል ክምሰል ቡ እንደ ሐበረ፣ ሸዐብ ማሉ ወነሓሩ ለቀደመ ዲቡ ዶር ህይ ሐመደ። መድረሰት ካልኣይት ደረጀት ሶይረ እግል 13 እዳራት ደዋይሕ ክድመት ለተህይብ ዲብ ገብእ፣ እትሊ ወክድ እሊ እግል ሐድ 1800 ደረሳይ ክድመት ተህይብ ህሌት። እብ መናሰበት እድንያይት አምዕል ምስክነ ዐቦት ወዐቅል፣ እብ መዓወነት ሸዐብ ወእዳረት መዲነት ደቀምሐሬ ምስክነ ዐቦት ወዐቅል እግለ ቦም ጀሃት ሰዳየት መዋድ ገብአት እግሎም። እተ ዲብ ዮም 11 ማርስ ለተሄበት ሰዳየት፣ እግል ደራሰ ልባስ ወብዕድ ሓጃት እስትህላክ እግል አረይ ምስክነ ዐቦት ወዐቅል ክድመት ተህይብ ለህሌት መድረሰት ዕርድ ዐወት 43 ኢንች ተለቪዝዮን ከምክም። ዲበ መድረሰት 20 እንሰት ለብቶም 34 ምስክነ ዐቦት ወዐቅል ለቦም አጀኒት ስጁላም ምንመ ዐለው፣ እትሊ ወክድ እሊ 29 ክምሰል ህለው እተ መናሰበት ሻርሐ። ሙዲር ምዴርየት ደቀምሐረ አሰይድ የማነ አበራ እተ አስመዐ ከሊመት፣ እበ ገብአት ሰዳየት ወለትረከበት በክት ተዕሊም ሐቆ ሐመደ፣ እስክ እለ ዲብ አብያት ድብአም ለህለው ጀሃት መትነፋዕት ናይለ በክት እግል ልግብኦ እዳረት ደዋይሕ ወዋልዴን እግል ልሽቀው ትላከ። ኤረትሪ አትሌት ሳምሶን አማሬ ዮም እት ብድረ ክል አፍሪቅያ እት ለገብአ ብድረ ሰር ማራቶን አወላይ እንደ ፈግረ ሜዳልየት ደሀብ ሰርገ። ሻምፕዮን ሰር ማራቶን ኤረትሪ አትሌት ሳምሶን አማሬ እግለ 21 ኪሎ ሜትር እብ 1 ሰዓት ወ5 ደቂቀት ወ4 ሳንየት እንደ አትመመ ስርጉይ መዳልየት ደሀብ ዲብ ገብእ፣ ወድ ጋና ዊልያም አምፖንሳ 9 ሳንየት እንደ ደንገረ ካልኣይ ወወድ ዚምባብዌ አይዛክ ሞፓፋ ህይ እብ 1 ሰዓት ወ5 ደቂቀት ወ37 ሳንየት ሳልስ እንደ ፈግረው ወርቅ ወነሓስ ሜዳልየት ሰርገው። እለ ሰነት እለ፣ እብ መናሰበት 34 ሰነት ዐመልየት ፈንቅል፣ እት መሳዋዕት ለገብአ ሰር ማራቶን ምፍጋር ጸሓይ አፍሪቅየ ለተዐወተ አትሌት ሳምሶን አማሬ፣ እት ማራቶን አቡዘቢ አወላይ እንደ ገብአ ክምሰል ተዐወተመ ለልትፈቀድ ቱ። ነፈር ኢሚግሬሽን ወወጠንየት ገዲም ምናድል ሌተና ኮሎኔል ሚካኤል ስዩም ወልደዮሃንስ እብ ሕማም እት 83 ሰነት ዕምሩ አስተሽሀደ። እት ሰነት 1975 እት ቅዋት ጀብሀት ሸዕብየት ተሕሪር ኤረትርያ ለአልተሐቀ ሙናድል ሚካኤል ስዩም፣ በህለት እት ንዳል እግል ሕርየት እት ዴሽ ወአምን ተንዚም ወሐቆ ሕርየት እት ጀሃዝ ኢሚግሬሽን ወወጠንየት እብ ለትፈናተ መስኡልያት እግል ሸዐቡ ወዐዱ እብ መሰባል ለከድመ ምሔርባይ ቱ። ገዲም ምናድል ሌተና ኮሎኔል ሚካኤል ስዩም ወልደዮሃንስ በዐል ሐዳር ወአብ ክልኦት ውላድ ቱ። ዐደት ቀብሩ ህዬ ዮም 22 ማርስ ሰዓት 4 ሐቆ ድህር እት አካን መቅበረት ሹሀዳ አስመረ ተመት። ጀሃዝ ኢሚግሬሽን ወወጠንየት እብ እስትሽሃድ ገዲም ነፈሩ ሌተና ኮሎኔል ሚካኤል ስዩም ለሰምዐዩ መሪር ሐዘን ዲብ ሸሬሕ፣ እግል ዓይለቱ ወመልህያም ንዳሉ መሻቂቱ ኤማን ወሰብር ለሀበኩም ልብል። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ነትዐዴ ቱ። ምን አክባር ካርጅ ሱርያ። አምሪካ ዲብ ሱርያ ቅርርቱ ለህሌት ምን ቃኑን ባራ ላቱ መኔዕ እግል ትርፍዑ ኢራን ዮም 22 ማርስ እብ ድግማን ትላኬት። ለሐድ 13 ሰነት ቅሩር ለዐለ መኔዕ፣ ዲብ ሸዐብ ሱርያ መሻክል ስቡብ ክምሰል ህለ ለትሓለት ለትሸርሕ ኢራን፣ ዲብ ሐጭረ ወክድ እግል ልትረፈዕ ሙጅተማዕ ዐለም ጨቂጥ እግል ሊዴ አትፋቀደት። ለመኔዕ አሜሪካ መሳልሐ እግል ተአድምን ክምሰል ቀረረቱ ለትሐሜ ኢራን፣ አሜሪካ ሰበብ አሰሕበቦት እርሃብ ዲብ ሶርያ ጋብእ ክም ህላ ወፊራር ዐስከርየት እግል ተአክትም ትትላኬ። አሜሪካ መጥመጦርለ አርዛቅ ሱርያ እግል ትዝመት ትወድዩ ለህሌት ሐምላት ዐስከርየት ዲብ ዐድ እርሃቢን ትመውል ክምሰል ጸንሐት ትትሐሜ። ዲበ እብ አርዛቅ ፕትሮል ራክብ ክምሰልቱ ላቱ ቅብለት ምፍጋር ጸሓይ ሱርያ ዝያድ 900 ዐሳክረ እት ፍርት ለህሌት አሜሪካ፣ ዴሸ እግል ተአፍግር ምን ሕኩመት ወሸዐብ ለዐድ ትትቀደም ለጸንሐት ሊከ እዝን ጽምት ሃይበታ ክምሰል ህሌት ተቃሪር ለአፍህም። ምን ሰነት 2011 ዲብ ሱርያ ልተለለ ለህለ መትአታታይ ካርጅ እበ ሰብቡ መሻክል ዝያድ ሰር ሚልዮን ነፈር ክምሰል ትቀተለው ወትሸዕተረው ተሸረሐ። ሰበብላ መሻክል መላይን ውላድ ሱርያ ዲብ ቀበት ዐድ ወድወል ወብዕድ ክምሰል ትሸዕተረው ህዬ ተቃሪር ለአፍህም። ዴሽ ሶማልያ ዲብ ግብለት ወምግብ ለዐድ ድድ ሐሽም እርሃብ አልሸባብ እበ ወድዩ ለህለ ዐመልያት ዐስከሪ ልትዐወት ክም ሀላ ተአመረ። እበ ዐመልየት ዲብ አቅሊም አፍጎዮ ዝያድ 40 አንፋር አልሸባብ ምን ሸቅል ባረ ክምሰል ገብአው ለሸርሐው ቅያደት ዴሽ ሶማልያ፣ ሐድ 30 ኪሎ ሜትር ዲብ እንክር ቅብለት ምን መዲነት መቃዲሾ እበ ገብአት ዐመልየት ብዕደት ብዝሓም ክምሰል ቀተለው እቱ እሙራም ህለው። ውቁል ቃእድ ዴሽ ሶማልያ እብራሂም ሙሁዲ ዲብ ዮም 20 ማርስ እተ ሀበዩ ሙእተመር ሰሓፊ፣ ዲብ ምግብ ወግብለት ለዐድ ገብእ ለህለ ዐመልያት ሰኒ ገይስ ክምሰል ሀለ ተአመረ። ሀደፍለ ገብእ ለህለ ዐመልያት ለሐሽም እርሃብ ለወድዩ ህጁማት ወዲብ ሸዐብ ለለአጀርዩ ጀራይም እግል ልትከረዕ ክምሰልቱ ለሐበረ ለውቁል ቃእድ ለሐሽም ለሰርት እቱ ወክድ ረይም ክምሰል ኢኮን አፍሀመ። ዴሽ ሶማልያ ዲብ በዓድ ለህላ ምን አንፋር እተሓድ አፍሪቅያ ለመጽአ ቅዋት መንጠቀት፣ ዲብ ግርበት እላ ሰነት እላ እግል ልፍገር ከድም ክምሰል ሀለ ሰብ ሰልጠት ሶማልያ ለሐብሮ። ዲብ ጅምሁርየት ኮንጎ ደግሽ ስላሕ ለሰበበዩ መሻክል እንሳንየት ክምሰል ወሰከ ሙነዘመት ምጅልስ ቅራን ሐበረት። ትንከር ሸዕትራም ዘይድ ክምሰል ሀላ እንዴ ሐበረት ለመነዘመት፣ እብ ሰበቡ ዲብ ናይ ዶሉ መሳክብ መሕገዝ ነብራ፣ መስከብ ወናደፈት ስዱፍት ክምሰል ሀላ ተአመረ። እባ ፍንጌ ዴሽ ሕኩመት ወሐሽም ስሉሕ ኤም 23 ገብእ ለህለ ደግሽ፣ ዲብ ርሖም ለፈርሀው ሐድ ኦሮት ሚልዮን ስካን ምን መአንበት ናይ ሰነት ክምሰል ሸዕተረው እንዴ ሐበረት ለመነዘመት፣ ለሐሽም ስሉሕ መዲነት ጎማ ሐቆ ለጣብጠ ለዐደድ እብ ዕጹፋት እግል ልወስክ ክምሰል ቀድር ክምሰል ፈርሄ ሕቡር ህለ። ዲብ ዲሞቅራጥያይ ጅምሁርየት ኮንጎ እብ ዓመት ዲብ ባደግሽ እዴ ለወደቱ አቃሊም ግብለት ኪቩ ወኢቱሪ ህዬ ፍንቱይ ሐድ 6 ሚልዮን ነፈር ክምሰል ሸዕተረው ሙነዘመት ምጅልስ ቅራን ተአፍህም። እባ መሻክል እንሳንየት አጀኒት ወእማት ዝያድ ደረር ክምሰል ጀረ እቶም ለሙነዘመት ሻርሐት ህሌት። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት እዳረት ደዋይሕ እማህሚሜ እግል ሲቶ አዳም ወንዋይ ከዛን ሐዲስ ልትሸቄ ህለ። ዲብ ከረን ምስኩናም መትነፈዐት አርዛቅ መሕበር እግል ልግብኦ መትፋቀድ ትቀደመ። ኤሪትሪ አትሌት ሳምሶን አማሬ ዲብ ብድረ ሰር ማራቶን አፍሪቅያ ተዐወተ። አሜሪካ ዲብ ሱርያ ቅርርቱ ለህሌት መኔዕ እግል ትርፍዕ ኢራን ትላኬት። ዴሽ ሶማልያ ድድ ሐሽም እርሃብ አልሸባብ ወድዩ ለሀላ ዐመልያት ዐስከሪ ዕዉት ክምሰል ሀላ ትሸርሐ። ወዲብ አክሬ ዲብ ካንጎ መሻክል እንሳንየት ክምሰል ወስክ ሀላ ትሸርሐ። ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እዱልያም ለዐልነ አክባር ዲብ ልታም ሀላ።